ང་ནི་སྡེ་ནང་བཅའ་སྡོད་བོད་ཡིག་སློབ་ཆུང་གི་སློབ་མ་མཁའ་དབྱིངས་མཚོ་ཡིན། ངའི་གནའ་གཏམ་བཤད་པའི་ཁ་བྱང་ལ་ཕྱུག་པོ་དང་དབུལ་བོ་ཟེར། གནའ་གནའ་ཟེར། གནའ་གནའ་ཟེར་ཕྱུག་པོ་ཟིག་དང་དབུལ་བོ་ཟིག་འདུག་སྟེ། དབུལ་བོ་རྟ་བཞོན་ནས་ས་ར་ཡོང་བ་དེ། ཕྱུག་པོ་རིག་དང་དེ་དེ་ནི་ཁུ་རུ་དངུལ་གསུམ་ཡོད་རྒྱུ་དེ་རྟ་གི་འོག་མའི་ཁ་བཞག་བཏང་ཁྲེ། དེ་གི་དེ་ནི་ཕྱུག་པོ་ཟུར་ར་བཟུང་དུས་དེ་ནི་རྟ་གི་རྔ་ལས་ཀྱི་དེ་ཅར་བརྒྱབ་དུས་དེ་ནི་དངུལ་གསུམ་ཧོང་ཐེ་འདྲི། དེ་གི་དེ་ནི་ཕྱུག་པོ་རིག་དུས་ཨ་ཙི་ཨ་ཙི་འདི་རྟ་བོ་ཆེ་དངུལ་ལས་ཆེ་བཏང་རྒྱུ་བསམ་སོང་། དེ་རྫུན་ཁྱེད་རང་ངོ་མི་དེ་གི་ཁར་25བཞིན་ཧོ་ང་འདིར་ད་རིག་གི་རྟ་དེ་ཚོང་ཙིས། དེ་གི་དེ་ནི་རྫུན་ཁྱེད་རང་ཨོ་ཡ་ཙིས། ཨོ་ཡ་བཙོང་ཙིས། རུ་ཕྱིར་ལོག་མི་ཆོག་ཙིས། ཨོ་ཡ་ཙིས། དེ་གི་དེ་ནི་མི་དེ་གི་ཁར་25ལོན་དུས་ད་ང་ཁྱོད་ནི་དབུལ་ལོ་ཟིག་འདྲི་ད་ང་ཕྱུག་གོ་ལོག་འགྲོ་སོག་གི། མི་དེ་གི་ཁར་25ཆེ་བ་འདྲི་བསམ་སོང་། དེ་གི་དེ་ནི་འདི་ཟིག་ཟིག་ཕྱིར་ཉིན་གི་མི་དེ་གི་ཁར་25བཞིན་ཁྱེད་རང་རྟ་དེ་ང་ཚོང་ཟིག་ཨོ་ཡ་ཟིག་ད་བང་རྟ་དངུལ་ཟིག་བཏང་གི་མ་བ་ཟིག་དེ་གི་དེ་ནི་ཉིན་ཙིག་ཟིན་ཁྱེད་རང་ཧུར་ད་དངུལ་ཟིག་བཏང་གི་མེད་ག་ཟིག་དེ་དེ་ནི་མཚམས་མཚམས་བཏང་ནི་མཚམས་མཚམས་བཏང་ནི་མ་རེད་ཟིག་དེ་གི་དེ་ཟིན་ཁྱེད་རང་དེ་གི་ཁུ་རུ་ཡོད་ཁོ་ཤ་ག་རྩྭ་ལ་ཆུ་མ་ཆུ་རྩྭ་བཞིན་དེ་རྩྭ་ཏག་ཏག་བཞིན་ཚིག་འདི་ཚིག་དེ་གི་དེ་ཆུ་པེ་ནི་མ་པ་ཚིག་ཉིན་ཚིག་ག་དེ།